ରୋ ବେ। ଖେପାଇ ଦେବି ଦେଖ ସେ ଖାପ ଭରଲା ପରା। କେନ୍ତି ଟଣ୍ଡା ପାଡ଼ି କରି କାନ୍ଦସି ଅଛି। ଏ ରେଙ୍ଗା। ମକେ ବାଞ୍ଜନି ବଲ ନାଇଁ, ତୁଇ ବାଞ୍ଜା ଠା। ମୁଇଁ ଭାଞ୍ଜା? ହଁ, ତୁଇ ବାଞ୍ଜା। ସେନ୍ତି ହିସାବରେ ମୁଇଁ ଫୁଟାଇ ତିକବେ ପିଲା। ଖାଇଟା? କେତେ ଲାଭ ହେସି ବେ? ଇତି ଡାଇରେକ୍ଟ ଛାତ ପକାଉ ପକାଉ 1.5 ଲକ୍ଷ ଟଙ୍କା ମକେ ଲାଭ ହେସି। ଯଦି ପିଲା ମିଶାଇଲେ ଇତିର ଲାଭଟା ବୁତାକେ ଭାଗ ଦେଗା ଭାଗ। ହଁ, 1.5 ଲକ୍ଷ ନଇଲେ 2 ଲକ୍ଷ। ହାଲ ସମାନ ମୁଇଁ ତୋର ପାଇଁ ଆସି କରି ଦାଙ୍ଗଡ଼ି ବେଲେ ଆସି କରି ଡକରି ହେବି ବେ। ମକେ କେବେ ସୁନା ବନେଇ ଦେଲି ଆଚିସ୍? ହେ? କି ପିଲା ଟକି ଆଚେ ତାକର ପାଇଁ କମାଇବି ଆଚିସ୍? ସେନ୍ତି ଲୋକ ପିଲା ଫୁଟାଇବାର। ହେ ମା, ହୋଇ ରେ ରେଙ୍ଗା, ମୋର କର୍ମେ ନାଇଁ, କି ମୋର କାଇସେ ମୋର ଇଆଦେ ମାପରୁ ନା ଦେଖଲା ହେଲେ, ତେବେ ବୋଲି ନା ଫୁଟାଇଲି ରେ। ସଂସାରର ମାଇଜି ମନୁଷକେ ମାପରୁ ଦେଖସି ଆଚେ, ଆକେ ଆକା ଦେଖେ ନାଇଁ ବେ। ତୋର କର୍ମେ ନଇବାଟା ନଏ କମଲା, ତୁଇ ନିଦାନ ଭାଞ୍ଜନିଟା। ହେ ରେଙ୍ଗା, ମକେ ବାଞ୍ଜନି ବଲ ନାଇଁ, ତୁଇ ବାଞ୍ଜା ଠା। ମୁଇଁ ଭାଞ୍ଜା? ହଁ, ତୁଇ ବାଞ୍ଜା। ସେନ୍ତି ହିସାବରେ ମୁଇଁ ଫୁଟାଇ ତିକବେ ପିଲା। ଖାଇଟା? ନାଇଁ, ମୁଇଁ ଭାଞ୍ଜାଟା କାଏ? ହଁ, ତୁଇ ବାଞ୍ଜାଟା। ସାତ, ଗୋଟା କାଲିଆ କୁତ୍ରି ଆନି ପସିରଲେ ସାତ ବେତ ଫୁଟାଇ ରେ ତାକ ଆମର ଘରେ। ହଁ, ହାନ୍ତିସ୍, ହାନ୍ତିସ୍ ଗୋଟ କାଲିଆ କୁତ୍ରି, ସମାନ ବୁଡ଼କି ଟାର ପିଟି ପିଟି ବୁଲାଇତିସ୍। ବୁଲାଇବି, ବୁଲାଇବି ର। ହଁ। ପିଲା ମିଶାଇବାଟା କହିଲୁସ୍ ନି ସିନା, ଏ ଘରେ ବିଲକୁଲ ନ ମିଶାଇ କମଲା। ଆର୍ ଦୁସରା ଘର ଯଦି ଧରଲି ବଲେ, ସିତି ମିଶାଇବି ପିଲା। ଏ ମା, ଏନ୍ତି ବଲି ବଲି କେଟ୍ଟା ଘର ନି ବଟଲା ବେ ରେଙ୍ଗା? କେଟ୍ଟା ଘର ନି ବଟଲା ବେ? ଏ ଘର ନି ବଟଲେ ସେ ଘରେ ମିଶାଇବି, ସେ ଘର ନି ବଟଲେ ଆଇ ଘରେ ମିଶାଇବି ବଲି ବଲି ବିର୍ତି କାମ ମନ ତିନଟା ପରା ସରଲା, ଲେଟ୍ରିନ୍ କୁଡ଼ିଆ କାମ ମନ ସରଲା। ହାଲ ଦେଖନି ପିଲା ମିଶାଇବି ବଲି ବଲି ତୁଇ ପିଲା ନା ମିଶାଇବି ଆଚିସ୍ ରେଙ୍ଗା। ମୋର ମାରା। ମାରାନ ମୁଇଁ ତୁଇ ଆର୍ ମୁଇଁ ଆର୍ କାମ କରି ନା ପାରିନି। ମୁଇଁ ଏକଲା ମାଇଜି ଟୁକି ହେଇତି ମରଦ ମରା କାମ କରତେ ରେ ବି ପିଲା ଗୋଟେ ମିଶା ବଲେ ନା ମିଶାଇ। ମୋର ମାରାନ ମୁଇଁ ଉଠି ଯିବି ମୋର ବାବା ଘରେ ସିନା, ମୁଇଁ ଆର୍ କାମ କରି ନା ପାରିନି। ମୁଇଁ ଯିବି ଆକା। ଏଲା କାଏ? ଆ ଦେ, ଟଣ୍ଡା ପାଡ଼ି କରି କାନ୍ଦସି। ବାପରେ, ତୋର କାନ୍ଦା ଏ, କେନ୍ତି ଟଣ୍ଡା ପାଡ଼ି କରି କାନ୍ଦବୁ ଆତେ ଦେଖି ଆଲେ। ରୋ ବେ। ଖେପାଇ ଦେବି ଦେଖ ସେ ଖାପ ଭରଲା ପରା। କେନ୍ତି ଟଣ୍ଡା ପାଡ଼ି କରି କାନ୍ଦସି ଆଚେ। ଆଲେ, ଆଖି ପାନି ଘସରି ଯାଇସି ଆଚେ। ସିଙ୍ଗା ନାରୀ ବି ତକ ଡେଙ୍ଗଲା ମାଇଲା ଆଚେ। ଡକରି ମରସି ବେ, ସିଙ୍ଗା ନ ହରବାଟ ନା ଜାନୁସ୍। ଓଇ ରେଙ୍ଗା, ତୁଇ ମିଶାଇବିସ୍ କି ନାଇଁ କହ? ମିଶାଇବି ବଲଲି କାଇ? ମିଶାଇବିସ୍ ତ? ହଁ, ଏଥର ସରଦା ଲାଗଲା। ହଁ। ନାଇଁ, ପିଲା ମିଶାଇବାଟା ମିଶାଇବି ଯେ। ହଁ। ଆଲି ଅଣ୍ଡ୍ରା ଚଣ୍ଡି ଟୋକି ମନ କେଡ଼େ ବେଲେ କାମ ଆଇବା ବେ। ହେ ରେଙ୍ଗା, ହଁ। ତାକେ ମନ ଜାନିସ୍ କାଇ? ସମାନ 11ଟା ଅଧେ ବେଲେ ଆକାଇ। 11ଟା ଅଧେ ବେଲେ ଆକାଇ ଭାଇ। ହଁ। ଦାବୁ ତିନ ପଲିଆ ହେଲା ଆଚେ। ମୁଇଁ ସେ ବାଟେ ଘର ମନ ଠିକା ଛିଡ଼ାଇତେ ଆଇଲେ, ମୋକେ ତ ଲେଟ୍ ହେଲାନି। ହଁ। ଟୋକି ମନ ମୋର ତାନୁ କଣ୍ଟ୍ରାକ୍ଟ ହେଲା କି ସେ ମନ। ନାଇଁ ସତେ ରେଙ୍ଗା। ଆଜି ଖେଟ ମୁଣ୍ଡ ପିଛା 100 ଲାଖ କାଟବିଆର ଦେବି। ୟା, ଅବକା 150 ଲାଖ ଦେବି। ଅବକା 150 ଲାଖ ଦେବି। ଏ ମା, କାଟବିସ୍ ତ? କାଟବି। ହଁ। ହେଲା ଯେ କମଲା, ଇଏ ଟୋକି ମନ ତ ଆଇବାଟା ଆଇବା ବେ ଆକା। ହଁ, ହଁ। ଆମେ କିସ୍ କରବା? ଏ ରେଙ୍ଗା, ଏ ରେଙ୍ଗା, ଓଇ। ଏ ଦେ, ତୁଇ ମସଲା ମିଶା, ମୁଇଁ ଇଟାକେ ବଇ ଦେଇଦେବି। ଓହୋ, ମୋକେ ତୋର ଲେବର ବନାଇ ବସବେ ବଲା ଜି। ଆଲେ ଦେଖନି, ଘରେ ଗଲେ ଛନକ ରେଷ୍ଟ ନାଇଁ, କାମ ଲଗାଇଲେ ଛନକ ରେଷ୍ଟ ନାଇଁ। ମୁଇଁ ଠିକାଦାର ମିସ୍ତ୍ରୀ କାଇ ଲେବର କରବା କାଇଲି, ଲେବର କାମ କରବା କାଇଲି ଅଛି। ଆମର କରବା କାମ ଆମେ ନା କରଲେ କେ କରବା ତ? ନାଇଁ, କାମ କରବା ଯେ କମଲା। ହଁ। ଟିକେ ଟାଇମ ପାସ୍ କରୁତା। କାଇଟା? ଟିକେ ଟାଇମ ପାସ୍ କରବା, ତା ପଛେ କାମ କରବା। ଡୋକରା ଆଇବିସ୍ ବେ ରେଙ୍ଗା। ସେଟା ନଏ କମଲା। ହଁ? ମକେ ତ ତୋକେ ଦେଖଲେ ଆଇ ଫୁଟକା ଫୁଟକା ପରା ଗାଲ କେ। ତୋର ଗୁଡ଼ାକୁ ଘସବା ଟଣ୍ଡ କେ। ଇଏ ମା। କମଲା। ରେଙ୍ଗା। ଏଟା କେତେ ମସିହା ଚାଲଲା? ତୁଇ କାଇ ବକୁଆଟା କେନ୍ତା? ମୁଇଁ? ଏଟା 2024 ରେ। ମକେ ତ 2012 ବେଲରଟା ମନେ ପଡଲାନି। ଇଏ ମା, ଆମର ଏଇ ଡିଣ୍ଡା ବେଲର କଥା। ହଁ, ଆମର ଧାଙ୍ଗଡ଼ା ଧାଙ୍ଗଡ଼ି ବେଲରଟା। ସତେ? ମୁଇଁ ତ କେନ୍ତା ନୂଆ ନୂଆ ଲାଇନ ମାରବା କାଇ ନା କନି ନେ ରେଙ୍ଗା, ସେ ବେଲର କଥା ମକେ ଥାଇଲେ। ମୋର ମା ରାନ ରେଙ୍ଗା, ସେଡ଼କି ବେଲର କଥା ଯଦି ଏତାଇ ଦେବୁ, ମୋର ଏ ପେଟ ଭିତରେ ମୋର୍ ମନ୍ ଭିତରେ ଏ ବାପା। ସମାନ ଜଲି ଯାଇତେ ରହିସି ରେଙ୍ଗା। କାଏଟା ନ ଜଲେ କମଲା? ହଁ। ମୁଇଁ ତ ତୋକେ 2 କେଜି ମରିଚ ଗୁଣ୍ଡ ମିଶାଇ କରି ଭଲ ପାଇତେରଲି। ସେ ଜଲା ଏବେ ଛାଡ଼ସି ବୋଲଲୁସ୍ ନି? ହଁ। ଗୋଟେ ପିଲାର ମା ହେଲେ ଆଗ ସେ ଜଲା ଛାଡ଼ବ, ନଇଲେ ଏବେ ଛାଡ଼ବ ନାଇଁ। ସତେ କି ରେଙ୍ଗା? ହଇ ରେଙ୍ଗା, ମାର ନାଲ ଦେଖନି ତୁଇ କାଇ ସାଟା ଫାଟା ଏଇ କରି ଆମର ଘରେ ଆଇତେରେଲି। ଇଏ ବାପା, ନୂଆ ନୂଆ ଆଇବାଟା। ହଁ, ଆମର ଘରେ ନୂଆ ନୂଆ ତୁଇ କେନ୍ତା ଆଇତେରଲି? ହଁ। ତୋର ଏଇ ପାପୁ ନଇଲା ସାଇକଲ କେ। ଆମର ଘରେ ଉତରାନି ରାସ୍ତା କେ। ସମାନ ଗୁଡ଼ଗୁଡ଼ାଇଥିଲେ ଆମର ଘରେ ଆକେଡ଼ତେରଲି କି ନାଇଁ? କଟଲା ଦିନ ରିଙ୍ଗ ବେଣ୍ଡ ହେବାଟା ନ ଜାନତେରଲି। ହଁ, ମୁଇଁ ମିଶା ସମାନ ନାକରା ନାକରା ଏ ମେଲା ଘରେ ଆକେ ଦରି କରି, ହାୟ, ବନ୍ଦ ମୁଣ୍ଡେ ଜାଗି ରେବାର କି ନାଇଁ? କେନ୍ତା ନା ଜଗୁସ୍। ହଁ, କମଲା। ଏ ଯନ୍ଦ୍ରା ବାଡ଼ ପାଲିକେ। ତୁଇ ଯଦି କେଠି ଦେଲେ, ମୋର ମା ରାନ ରେଙ୍ଗା ସିତି ଫୁଟୁର ଫାଟର, ଫୁଟୁର ଫାଟର କଥାବାର୍ତ୍ତା ଏଇ, ହାୟ, ଯନ୍ଦ୍ରା ମୁଟା କେଟ୍ଟା ମରାଇ ଦେବା କି ନାଇଁ? ନଇଲେ କାଇଟା ନାମ ରେ କମଲା ଆମର ଆଶା ବକରା କେ। ହଁ। ଆଲେ ଯେ ଦେଖି ଦେଖ, ଆଲେ ଯେନ୍ତି ନୂଆ ନୂଆ ଲଭ୍ କରତେରଲୁ। ହଁ। ସର୍ଦା ସର୍ଦା ହେତାଇ ଦେଲେ ସିନେମା ଗଦ ବଦ। ହେତାଇ ଦେଲେ ସିନେମା ଯିବାର। ଆମର ମାଲକାନଗିରି ଦୁଇ ତର। ଜୟପୁର ଯିବାଟା ପାସରଲୁସ୍। ଏ ଜୟପୁର ନେତେରଲୁସ୍ କାଇ? ସେଦିନ ଆର ସମାନ ବଲକେ ବଲେ କଟା ଚକେର ପଞ୍ଚର ହେଲାଇ ବସ୍। ପଞ୍ଚର ହେଲେ କାଇ ହେଲା କମଲା? ହଁ। ଆମେ ଉତରି କରି ହିଣ୍ଡବାକେ ସେ ଟିପିରି ଟାପରା ବର୍ଷା କେ। ହଁ। ଆମର ଦାଉନି ଡାସି କରି ହିଣ୍ଡବା, କେନ୍ତା ମଜା ଲାଗଲା। ନା କନି ରେଙ୍ଗା, ଦୋସରା ବେଲର କଥା, ନି କି? ଆଲେ ଆମେ ଯେନ୍ତି ନୂଆ ନୂଆ ଲଭ୍ କରି ହିଟ୍ କରଲୁ, ସେ ସିନେମା ମି ସେନ୍ତି ହିଟ୍ ହେଲା, କାଏଟା ଛାଡ଼ବୁ? ଓଇ ରେଙ୍ଗା। ହଁ। ଆଇ ସିନେମା ଲୋକର ହିରୋର ନାଁ କାଇ ନା? ଅନୁଭବ ମହାନ୍ତି ରେ, ନୂଆ ନୂଆ ଭାର୍ଲା ସେ ମିଶା। ଓଇ ନି କି? ହଁ। ଅନୁଭବ ମହାନ୍ତି। ଓଇଲେ। ହାଇ ସିନେମାର ନାଁ କାଇ ନା? ସେଟା ଏକା ପାସରି ଗାଲି। ବକୁଆଟା। ତମର ମୁନୁଷ ପିଲା ମନକେ ମନେ ନା ରେ ରେ। ତୋକେ ମନେ ଅଛି? ଇଏ ଆମର ମାଇଜି ଟୁକେ ମନେ ରେସି। ହାଇ ଅନୁଭବର ଫାର୍ଷ୍ଟ ସିନେମାର ନାଁ ହେଲାନି। ହଁ। ହାଇ ଅନୁଭବର ଫାର୍ଷ୍ଟ ସିନେମାର ନାଁ ହେଲାନି। ହଁ। I love you. ଏ ମା, same to you. Oh my God. Oh no. Yes, yes. କମଲା। ମୋର ରେଙ୍ଗା ଗାଞ୍ଜା। My darling. ପାଖକୁ